ܠܐ ܡܨܚ ܩܛܠ ܠܗ ܕܐܟܐ. ܡܨܚ ܩܛܠ ܠܗ. ܦܓܪܘܢ. ܦܓܪܘܢ. ܠܐ ܝܠܗ ܗܕܟ؟ ܐܘܟܝ. ܝܠܗ. ܪܒܐ ܨܦܝܝ. So ܡܘܕܝ ܝܠܗ ܗܘܝܐ؟ So ܡܘܕܝ ܝܠܗ ܗܘܝܐ؟ ܒܩܛܠܘܗ ܝܠܗ. ܩܐ ܡܘܕܝ ܝܠܗ ܒܩܛܠܘܗ؟ ܐܡܝܪܢ ܣܒܒ ܐܝܬܢ ܚܕ ܦܠܫܐ ܠܐܟܐ ܒܪܝܐ ܝܠܗ ܒܝܠ ܣܛܢܐ ܘܒܝܠ ܚܝܠܘ̈ܬܐ ܕܐܠܗܐ. ܐܢܐ ܬܪܝ ܝܢܐ ܚܝܠܘ̈ܬܐ ܕܐܠܗܐ ܘܐܘܐ ܝܠܗ ܚܝܠܐ ܕܣܛܢܐ. ܡܢܝ ܝܠܗ ܒܓܠܒܐ ܠܐܟܐ؟ ܗܕܟܐ ܝܠܗ ܒܚܫܒܐ. ܐܝܡܢ ܡܚܐ ܠܗ ܩܐ ܡܪܢ ܠܙܩܝܦܐ، ܡܘܡܚܐ ܠܗ ܩܐ ܡܪܢ ܠܙܩܝܦܐ، ܚܫܒ ܠܗ ܐܘܢ ܓܠܒ ܠܗ. ܐܝܢܐ ܠܐ ܝܕܥ ܠܗ ܩܕ ܐܘܢ ܚܣܪ ܠܗ. ܣܒܒ ܡܢ ܬܡܐ ܝܗܘܐ ܫܘܪܝܬܐ ܚܣܪܬܐ ܕܣܛܢܐ ܡܢ ܕܗܘ ܝܘܡܐ. When did Satan lose his fight? When Jesus was crucified. That's the day he lost his fight. When Jesus came to earth. Fight? Revelation 17:8. ܡܢܝ ܒܩܪܝ ܠܗ ܩܐܠܝ؟ مثنى. 17:8. ܘܚܕ ܐܢܐ ܦܠܛ ܠܝ 20. 17:8. The beast which you saw once was, now is not, and will come up out of the abyss and go to his destruction. The inhabitants of the earth, whose name has not been written in the book of life from the creation of the world, will be astonished when they see the beast, because he once was, now is not, and yet will come. ܡܘܬܒ ܠܘܟܘܢ ܒܠܐ ܠܕܐܢܐ ܚܒܪ̈ܐ؟ ܦܚܠܬܐ، ܐܝܬܠܢ class ܠܐܟܐ ܐܚܘܢܝ. ܐܝܬܠܢ class ܠܐܟܐ. ܐܢܐ ܠܐ ܝܘܢ ܒܝܕܥܝܐ ܡܘܕܝ ܥܒܕ، ܐܝܬܠܢ class ܠܐܟܐ. ܠܐ ܝܠܗ ܛܘܠܬܐ، ܡܘ ܛܘܠ ܓܘܬܐ. ܐܝܬܠܢ class ܠܐܟܐ. ܡܘܬܝܐ ܒܬ ܫܘܛ ܘܠܐ ܡܘ ܓܘܬܐ ܦܩܪܘ. ܪܒܐ ܨܦܝܝ. ܪܒܐ ܨܦܝܝ. ܚܕ ܐܢܐ ܩܪܝ ܠܗ ܒܣܘܪܝܬ ܩܐܠܝ، please. ܫܡܝܪܢ ܩܪܐ ܠܗ، ܐܝܢܐ ܚܕܟܡܐ ܣܦܝܬܐ ܩܪܝܬ ܠܗ، please. ܣܒܒ ܪܒܐ ܝܠܗ ܐܢܢܩܝܬܐ. ܣܒܒ ܒܚܒܛܐ ܐܢܬ ܒܝܠ ܕܒܐ ܘܒܝܠ ܡܫܝܚܐ، ܚܕܟܡܐ ܠܐ ܚܒܛܐ. يلا، كمل. يلا. ܡܘܕܝ ܝܠܗ 8؟ ܝܘܐ 17:8. ܐܚܘܢܝ، ܐܝܬܠܢ ܐܢܫܐ ܒܩܪܝܐ. والله لو مش ܕܒܐ ܕܚܙܐ ܠܘܟ ܝܗܘܐ، ܐܝܢܐ ܐܚܪܢܐ؟ ܠܐ ܝܠܗ. ܕܒܐ ܕܚܙܐ ܠܘܟ ܝܗܘܐ، ܐܝܢܐ ܐܚܪܢܐ؟ ܠܐ ܝܠܗ. So what happened? The beast that you see now, it's no longer, right? It's no longer a beast. ܝܥܢܝ ܡܘܕܝ؟ ܝܥܢܝ ܗܘ ܕܒܐ ܕܝܘܬ ܒܚܙܝܐ ܗܕܝܐ ܐܚܪܢܐ ܠܐ ܚܙܝܬ ܠܗ، ܒܬ ܛܠܩ، فاقد. ܕܝܪܐ ܝܠܗ ܕܐܣܩ ܡܢ ܗܘܬܐ ܘܐܙܠ ܠܬܠܩܐ. ܥܡܪ̈ܢܐ ܕܐܪܥܐ ܐܢܝ ܫܡܢܝܗܝ ܠܐ ܝܢܐ ܟܬܝܒ̈ܐ ܓܘ ܟܬܒܐ ܕܚܝ̈ܐ، ܗܐ ܡܢ ܫܘܪܝܐ ܕܒܪܝܬܐ ܒܬ ܥܓܒܝ. ܘܐܝܡܢ ܕܚܙܝ ܠܕܒܐ ܗܘ ܕܝܗܘܐ، ܐܝܢܐ ܐܚܪܢܐ ܠܐ ܝܠܗ، ܐܝܢܐ ܒܬ ܐܬܐ. ܪܒܐ ܨܦܝܝ. ܡܘܕܝ ܝܠܗ ܒܪܝܐ ܠܐܟܐ؟ What do you guys see here? The people that are on earth, that their names are not in the book of life. ܐܝܡܢ ܕܚܙܐ ܠܗ ܕܒܐ ܒܬ ܥܓܒܝ. ܩܡܘ؟ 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 ܒܐܡܪܐ ܐܝܡܢ ܕܚܙܐ ܠܗ ܐܢܫ̈ܐ ܕܐܪܥܐ، ܐܢܝ ܕܫܡܢ̈ܗ ܠܐ ܝܗܘܐ ܓܘ ܟܬܒܐ ܕܚܝ̈ܐ. ܠܐ ܒܒܐ؟ ܐܝܡܢ ܕܚܙܐ ܠܗ ܕܒܐ ܒܬ ܥܓܒܝ. ܩܡܘ؟ ܡܝܬܐ ܘܕܪܐ. ܣܒܒ ܐܚܪܢܐ ܠܐ ܝܠܗ ܕܒܐ، ܫܘܦܢܐ. ܣܒܒ ܐܚܪܢܐ ܠܐ ܝܠܗ ܕܒܐ. ܣܒܒ ܟܐ ܗܡܢܐ ܗܘܐ ܒܝܗ، ܚܝܘ ܝܗܒܐ ܗܘܐ ܩܐܠܗ. ܟܐ ܡܡܝܐ ܗܘܐ ܒܪܝܫܗ. ܟܐ ܫܕܪܐ ܗܘܐ ܟܬܒ̈ܐ ܒܣܗ. ܩܐ ܕܝܗܝ ܝܗܘܐ ܚܕܟܐ ܦܝܫܐ ܡܐܟ ܐܠܗܐ، ܟܐ ܗܡܢܐ ܗܘܐ ܒܝܗ. ܐܕܝܘܡ ܝܘܡܐ ܒܚܙܝܐ ܝܬܘܢ ܐܢܫ̈ܐ ܕܓܘܠܐ ܐܢܫ̈ܐ ܒܕܐܝܐ ܐܘܪܚܐ؟ ܒܚܙܝܐ ܝܬܘܢ؟ So why the people will be surprised when they see him? Why? Why? Because they believed in him. Yeah. Everything he said, they believed in him. But now it's all open for them. Now they can see it. They know that he is the beast. Oh, okay. So what's gonna happen? He's not. They're gonna say, "Surprise, surprise, look who the beast turned out to be." ܚܙܝܡܘܢ ܡܢܝ ܦܠܝܛ ܠܗ ܒܪܘܢܐ ܕܣܛܢܐ. ܚܙܝܡܘܢ ܡܢܝ ܦܠܝܛ ܠܗ ܒܝܫܐ. ܚܙܝܡܘܢ ܡܢܝ ܦܠܝܛ ܠܗ ܥܠܕܝܢܐ. ܒܚܙܝܐ ܝܬܘܢ ܐܕܝܘܡ ܝܘܡܐ، you guys see these days there are people that are like beasts. So they look good, they have the hair of the woman, and they have the face of a man, and they have power, and they speak, and it means they're gentle like a woman, they're nice to you. And they have that compassion in them, they have that love in them, but they are deceivers. Okay? So they are the what? They are the beasts. So there is not only one beast, but there is beasts around us. That, who is feeding them? Satan. Who is that? Fallen angel. Who, we just talked about him a while ago. Dragon. ܬܢܝܢܐ. The dragon is feeding them. And what are they doing? They're deceiving the world. Is it happening? Yes. And when this happens, the world will see and they will know that this is not the right person that they trusted. That's what's gonna happen. Okay? ܘܐܝܟܐ ܒܚܙܚ ܠܗ ܐܝܐ؟ Joel, you're confused like your mom, you know that, right? You should listen more to your dad. Don't listen to your mom. ܓܘ ܝܣܪܝܠ، in Israel. ܐܝܟܐ ܒܚܙܚ ܠܗ؟ ܣܒܒ ܐܝܟܐ ܝܠܗ ܐܝ deception ܓܘܪܬܐ؟ In Israel. That is where the deception is. Where is that? Where is the lying prophet? Is in Israel. So, ܬܡܐ ܓܪܓ ܗܘܐ ܐܘܦ ܕܐܟܐ. Right? So what happened in 20:1 through 3? ܫܡܫܐ ܩܪܝ ܠܗ. ܠܐ، ܐܢܬ ܠܐ ܝܘܬ ܫܡܫܐ، ܐܡܪܝ ܩܐ ܫܡܫܐ ܩܪܝ. ܩܪܝ ܫܡܫܐ. ܗܝܓܗ ܚܙܐ ܠܝ ܡܠܐܟܐ ܒܨܠܝܐ ܡܢ ܫܡܝܐ، ܐܝܬ ܗܘܐ ܠܗ ܩܕܝܠܐ ܕܗܘܬܐ، ܫܫܠܬܐ ܓܘܪܬܐ ܒܐܝܕܗ. ܕܒܝܩ ܠܗ ܠܬܢܝܢܐ ܗܘ ܚܘܘܐ ܥܬܝܩܐ ܕܝܠܗ ܐܟܠܩܨܐ، ܘܣܛܢܐ، ܐܣܝܪܐ ܐܠܗ ܩܐ 1000 ܫܢ̈ܐ. ܕܪܐ ܠܗ ܐܠܗ ܓܘ ܗܘܬܐ، ܘܕܒܝܪܗ ܚܬܡ ܠܗ ܥܠܘܗ، ܕܐܚܪܢܐ ܠܐ ܡܚܠܛ ܠܐܡܘ̈ܬܐ ܗܠ ܬܡܡܝ ܐܢܝ 1000 ܫܢ̈ܐ. ܡܢ ܒܬܪ ܐܗܐ ܘܓܒ ܝܠܗ ܕܗܘܐ ܫܪܝܐ ܩܐ ܚܕ ܙܒܢܐ ܟܪܝܐ. ܪܒܐ ܨܦܝܝ. So ܡܘܕܝ ܒܚܙܝܐ؟ ܒܚܙܝܐ ܝܘܚ ܩܕ ܬܢܝܢܐ ܦܐܫ ܐܣܝܪܐ ܩܐ ܟܡܐ؟ 1000 ܫܢ̈ܐ. 1000 ܫܢ̈ܐ. ܦܐܫ ܐܣܝܪܐ ܩܐ 1000 ܫܢ̈ܐ. ܩܐ ܡܘܕܝ؟ ܩܕ ܠܐ ܡܨܐ ܡܚܠܛ ܩܐ ܐܡܘ̈ܬܐ ܕܝܢܐ ܥܠ ܐܪܥܐ. ܩܐ ܡܘܕܝ؟ ܩܐ ܡܘܕܝ ܓܪܓ ܠܐ ܡܚܠܛ ܩܐ ܐܡܘ̈ܬܐ؟ Why? Why is the dragon is kept in the pit, is tied into the pit for 1,000 years? Honeymoon. Honeymoon is going on, that's why. ܩܕ ܗܘܐ ܫܠܡܐ. ܐܚܝ. ܣܒܒ ܠܝܬ ܪܘܚܐ ܕܩܘܕܫܐ ܥܠ ܐܪܥܐ. So deception ܒܬ ܗܘܐ ܣܢܝ. So ܣܢܝ ܝܠܗ ܩܕ ܗܘܐ deception ܩܐ ܐܢܫ̈ܐ ܕܝܢܐ ܥܠ ܐܪܥܐ. People will be deceived very easy and fast. Why? Because there's no Holy Spirit. So ܡܘܕܝ ܝܠܗ ܥܒܕܐ؟ ܒܕܒܩܐ ܝܠܗ ܩܐ ܣܛܢܐ ܩܕ ܠܐ ܗܘܝ ܠܗ ܚܝܠܐ ܥܠ ܒܪܢܫܐ. ܣܛܢܐ ܒܬ ܕܒܩ ܠܗ ܩܐ 1000 ܫܢ̈ܐ، ܐܝܢܐ ܚܪܬܐ ܒܬ ܪܦܝ ܠܗ. ܩܡܘ ܒܪܦܝ ܠܗ؟ ܒܬܪ 1000 ܫܢ̈ܐ. ܩܕ ܒܪܢܫܐ ܗܘܐ freedom of choice. You have to choose. You have to see to believe, you have to choose, right? You have to do it yourself. What? ܡܢ ܓܠܕܐ ܝܠܗ. ܠܐ ܡܢ ܗܕܝܐ. ܡܢ ܓܠܕܐ ܝܠܗ، ܪܒ ܦܠܫܐ. ܘܦܠܫܐ ܚܝܠܢܐ ܝܠܗ ܦܠܫܐ. ܡܘܕܝ ܐܡܪܢ؟ ܪܒܐ ܐܢܫ̈ܐ ܒܚܣܪܘܢ ܝܥܢܝ، ܠܐ؟ ܪܒܐ ܨܦܝܝ. ܪܒܐ ܨܦܝܝ. Okay, what happened in Exodus 9:10? ܗܪ ܒܚܙܚ ܐܢ ܡܢܕܝܢ̈ܐ، ܡܪܝܡ ܢܘܟ ܫܡܫܐ، I love you. ܡܪܝܡ ܢܘܟ. Exodus ܕܩܪܝ. ܩܪܝܐ؟ ܫܡܫܐ ܒܕܪ ܩܪܐ، ܠܘܪܐ ܐܡܪܐ ܫܡܫܐ ܠܐ ܩܪܝ. Sorry, ܫܡܫܐ. Okay, Exodus 9:10. ܡܢܝ ܒܩܪܝ ܠܗ ܩܠܐ؟ ܗܠ ܐܕܝܘܡ ܠܐ ܩܪܝ ܠܢ ܒܫܢܬܢܬܐ. فأخذ رماد الأتون ووقف أمام فرعون وذره موسى نحو السماء فصار دمامل بثور طالعة في الناس وفي البهائم. ܚܕ ܥܕܢܐ ܒܣܘܪܬ ܩܪܝ ܠܗ ܩܐܠܢ. ܡܢܝ ܐܝܬܠܢ ܣܘܪܝܐ ܠܐܟܐ؟ ܡܢܝ ܝܠܗ ܣܘܪܝܐ؟ ܩܪܝ ܚܝܐ، ܩܪܝ. ܒܣ ܚܕ ܣܘܪܝܐ ܐܝܬܠܢ. ܫܩܠ ܠܗܘܢ ܠܩܛܡܐ ܕܐܬܘܢܐ، ܟܠܐ ܠܗܘܢ ܩܡ ܦܪܥܘܢ. ܘܫܩܠ ܠܗܘܢ ܠܩܛܡܐ ܕܐܬܘܢܐ، ܟܠܐ ܠܗܘܢ ܩܡ ܦܪܥܘܢ، ܘܕܪܐ ܠܗܘܢ ܡܘܫܐ ܠܫܡܝܐ، ܘܗܘܐ ܠܗ ܚܘܝܐ ܗܘܐ ܠܗ ܡܘܕܝ؟ ܟܐ ܝܠܗ ܚܙܝ؟ ܗܘܐ ܠܗ ܟܐ ܝܠܗ، ܗܘܐ ܠܗ ܫܘܚܢܐ. ܫܘܚܢܐ ܕܡܫܪܐ. ܒܦܠܛܐ. ܡܘܕܝ ܪܘܦܝ ܠܗ ܓܘ ܗܘܐ؟ ܪܘܦܝ ܠܗ ܩܛܡܐ. ܐܝܢܐ ܡܘܕܝ ܗܘܐ ܠܗ؟ ܫܘܪܐ ܠܗ ܦܠܛܐ ܡܫܪܐ ܠܦܓܪܐ ܕܐܢܫܐ ܘܠܚܝܘܢ. ܠܐ؟ So، ܡܢ ܡܘܕܝ ܝܗܘܐ ܕܝܗܘܐ ܦܠܛܐ؟ ܡܘܕܝ ܝܘܚ ܒܚܙܝܐ؟ ܝܗܘܐ ܚܕ ܡܢ ܥܓܒܘܝܬ̈ܐ ܕܝܗܘܐ ܥܒܕܗ ܡܘܫܐ، ܩܐ ܡܢܝ ܝܗܘܐ ܥܒܕܗ؟ ܩܐ ܦܪܥܘܢ. ܩܐ ܦܪܥܘܢ. ܒܚܙܝܐ ܝܬܘܢ؟ ܩܐ ܐܝܟܐ ܩܡ ܪܦܝ ܠܗ؟ ܓܘ ܫܡܝܐ. ܡܘ ܪܘܦܝ ܠܗ ܓܘ ܫܡܝܐ؟ ܪܘܦܝ ܠܗ ܩܛܡܐ. ܐܝܢܐ ܡܘ ܗܘܐ ܠܗ ܦܓܪܐ ܕܒܪܢܫܐ؟ ܫܟܠܐ ܕܡܘܕܝ ܝܠܗ ܐܘܐ؟ ܫܟܠܐ ܕܡܘܕܝ ܝܠܗ؟ ܫܟܠܐ ܕܡܘܕܝ ܝܠܗ؟ ܡܘܕܝ ܝܬܘܢ ܒܚܙܝܐ؟ ܒܚܙܝܐ ܝܬܘܢ ܐܝܡܢ ܕܝܠܗ ܗܘܝܐ volcano ܦܠܛܐ ܝܠܗ دخان ܓܘ ܗܘܐ، ܐܢܫ̈ܐ ܡܝܬܐ ܝܢܐ ܘܐܢܫ̈ܐ ܡܪܥܝܐ ܝܢܐ. Exactly that's what's happening. ܐܘܐ ܝܠܗ ܗܘ ܫܟܠܐ ܕܐܠܗܐ ܕܝܠܗ ܗܕܘܪܢ ܩܐ ܕܝܗ. ܩܕ ܗܕܟܐ ܒܬ ܗܘܝܐ. ܩܐ ܡܘܕܝ؟ ܣܒܒ ܡܘܕ ܫܡܝܐ ܡܠܝܐ، because everything is gonna happen exactly the same way it happened in Egypt. ܩܐ ܡܘܕܝ ܗܘܐ ܠܗܘܢ ܐܢܐ ܡܢܕܝܢ̈ܐ ܓܘ ܡܨܪܝܢ؟ ܣܒܒ ܗܪ ܗܘ ܡܢܕܝ ܒܬ ܦܐܫ ܡܢܕܪܫ ܗܘܝܐ ܠܐܪܥܐ. ܒܬ ܐܬܝ ܡܪ̈ܥܐ، ܘܒܬ ܐܬܝ ܡܘܬܢ̈ܐ، ܘܒܬ ܐܬܝ ܐܘܪ̈ܚܬܐ، ܘܒܬ ܐܬܝ ܩܡܣ̈ܐ. ܒܬ ܚܪܬܘܢ ܩܡܣ̈ܐ ܚܪܬܐ ܒܬ ܐܬܝ. ܘܒܬ ܗܘܐ ܕܡܐ. ܘܒܚܙܝܐ ܝܘܚ ܩܕ ܡܘܕܝ ܣܗܪܐ ܒܬ ܚܘܐ، ܘܫܡܫܐ ܒܬ ܚܘܐ، ܘܟܠ ܡܢܕܝ ܒܬ ܛܠܩ. ܩܐ ܡܘܕܝ؟ ܣܒܒ ܠܐ ܝܠܗ ܩܕ ܒܬ ܚܘܐ ܣܒܒ ܒܬ ܟܐܡ، ܠܐ. ܣܒܒ ܫܡܝܐ ܒܬ ܡܠܝܐ دخان، ܫܡܝܐ ܒܬ ܡܠܝܐ ܬܢܐ. Because heavens will be full of smoke. That's why everything will become dark. ܝܥܢܝ ܡܘܕܝ؟ ܝܥܢܝ ܫܡܫܐ ܒܬ ܛܠܩ ܡܢ ܡܘܕܝ؟ ܡܢ ܬܢܐ، ܬܢܐ ܕܡܘܕܝ؟ Nuclear. Everything will be nuked. Everything will be nuked. ܠܐ؟ So ܐܘܐ ܝܠܗ ܗܘ ܫܟܠܐ ܕܝܠܗ ܡܚܙܘܝܐ ܩܐ ܕܝܢ ܒܬ ܗܘܐ ܡܪܥܐ ܠܐܪܥܐ. ܣܒܒ ܐܢ ܠܝܬ ܫܡܫܐ ܒܬ ܗܘܐ ܡܪܥܐ ܠܦܓܪܐ ܕܒܪܢܫܐ. ܐܢ ܠܝܬ ܗܘܐ ܨܦܝܐ، ܐܢܫܐ ܒܬ ܗܘܐ ܠܗ ܡܪܥܐ. ܠܐ؟ So ܐܢܐ ܝܢܐ، these are the things that's gonna happen to man because of the nukes. Everything will be dark, the moon will be dark, the sun will be dark, and everybody will be getting sick because people will be yelling for help. ܬܡܐ ܒܬ ܟܪܟܪܝ ܐܢܫ̈ܐ، ܒܬ ܡܘܕܝ؟ ܕܪܝ ܩܠܐ ܠܡܢܝ؟ ܠܡܪܝܐ. ܡܢܝ ܕܪܐ ܩܠܐ ܒܬ ܡܪܝܐ ܒܬ ܦܪܩ. Those who call unto the Lord will be saved on that day. ܒܬ ܦܝܫܝ ܦܘܪܩܐ. Where does it say that? Where does it say that? Where does it say that? Yeah. Jesus said that in Matthew 24. Matthew 24? On that day, those who called unto the Lord will be saved. Go ahead, you can Google it, actually, we'll pull it up for you. Okay. Fifth trumpet. Trumpet ܕܚܡܫܐ. Trumpet ܕܚܡܫܐ. ܒܩܪܝܐ ܝܘܚ trumpet ܕܚܡܫܐ، ܠܐ؟ Yeah. Okay. So، ܡܘܕܝ ܩܪܐ ܠܢ؟ ܩܪܐ ܠܢ trumpet ܕܚܡܫܐ. ܒܬܟܪܐ ܝܬܘܢ؟ Yeah. Okay. So، ܡܘܕܝ ܝܗܘܐ bottomless pit, the abyss below the earth, the place، ܡܘܕܝ ܐܡܪܢ؟ ܝܠܗ the place of what? Confinement، ܝܥܢܝ ܝܠܗ ܕܒܚܬܐ، ܝܠܗ ܕܘܣܐ ܕ evil spirits. Luke 8:31, we will find that. So ܡܘܕܝ ܝܢܐ؟ ܡܘܕܝ ܝܠܗ ܐܝܐ ܗܘܬܐ ܕܝܘܚ ܗܡܙܘܡܐ ܒܣܗ؟ What is it? What is this? It's only for evil spirits. ܝܠܗ ܐܚܟܝ ܩܐ ܪ̈ܘܚܬܐ ܒܝܫ̈ܐ. ܩܐ ܪ̈ܘܚܬܐ ܒܝܫ̈ܐ. ܘܡܘܕܝ ܝܢܐ ܐܢܐ locusts ܕܗܘܡܙܡ ܠܢ ܒܣܘ؟ Representing what? ܝܢܐ demonic entities who rise from the pit to torture those who do not belong to God's kingdom. ܡܢܝ ܝܠܗ ܓܢܓܘܪܐ ܩܐ ܕܐܢܐ ܐܢܫ̈ܐ ܕܝܘܚ ܗܘܐ ܗܡܙܘܡܐ ܒܣܘ ܗܕܝܐ؟ ܡܢܝ ܝܢܐ ܐܢܐ؟ ܝܢܐ demonic، demonic، ܝܥܢܝ ܡܘܕܝ؟ ܝܥܢܝ ܫܐܕ̈ܐ. ܡܘܕܝ ܝܢܐ ܥܒܕܐ ܐܢܐ ܫܐܕ̈ܐ؟ Exactly، ܡܘܕܝ ܝܢܐ ܥܒܕܐ؟ ܡܘܕܝ ܐܡܪܚ ܗܘܐ ܠܗܘܢ؟ ܐܡܪܚ ܗܘܐ ܠܗܘܢ ܫܐܕ̈ܐ. ܐܡܪܚ ܗܘܐ ܠܗܘܢ ܫܐܕ̈ܐ. ܡܘܕܝ ܐܡܪܚ ܗܘܐ ܐܢܫ̈ܐ ܓܘ ܫܐܕ̈ܐ، ܠܐ؟ So ܡܘܕܝ ܝܢܐ ܥܒܕܐ ܐܢܐ ܫܐܕ̈ܐ؟ ܓܢܓܘܪܐ ܝܢܐ ܩܐ ܒܪܢܫܐ ܩܐ ܟܡܐ؟ ܩܐ 5 ܝܪ̈ܚܐ. ܩܪܝܬܘܢ؟ ܪܒܐ ܨܦܝܝ. ܪܒܐ ܨܦܝܝ. ܘܡܘܕܝ ܦܝܫܝ ܩܪܝܐ in Hebrew ܡܘ ܐܡܪܢ؟ Abaddon. ܠܐ؟ Abaddon ܝܥܢܝ ܡܘܕܝ ܝܗܘܐ in Hebrew؟ ܠܐ؟ ܐܝܢܐ ܡܪܐ refers to ܡܘܕܝ ܡܥܢܝܘ ܝܠܗ destruction. Abaddon ܝܥܢܝ destruction، ܝܥܢܝ ܐܡܪܚ ܠܗ ܒEnglish abandon. ܠܐ؟ So ܡܘܕܝ ܝܠܗ ܗܘܝܐ؟ ܗܘܝܐ ܝܠܗ ܓܘ Job 28:22. ܘܒܚܙܚ ܠܗ ܓܘ Ephesians 2:2. Okay? ܓܘ Ephesians 2:2. ܡܢܝ ܒܩܪܝ ܠܗ ܩܐܠܢ Ephesians 2:2؟ ܐܦܣܝ̈ܐ 2:2. ܫܡܝܪܐ، ܐܦܣܝ̈ܐ 2:2. ܐܝ ܫܦܝܪܬܐ، ܐܝܢܝ ܠܐ ܐܢ ܩܪܝܐ. ܓܒܠܘܫܘܢ ܡܘܕܐ. Ephesians 2:2. Ephesians 2:2. So ܐܚܢܢ ܡܘܕܝ ܝܘܚ ܗܘܐ ܬܚܡܘܢܐ؟ ܬܚܡܘܢܐ ܝܘܚ ܗܘܐ ܩܕ ܗܡ ܐܝܬܠܢ ܦܠܫܐ technology، ܐܝܢܐ ܐܝܬܠܢ ܡܘܕܝ ܦܠܫܐ ܠܐܟܐ؟ ܐܝܬܠܢ ܐܢܝ ܕܐܠܗܐ ܕܝܠܗ ܒܕܪܝܐ ܩܕ ܓܢܓܪܝ ܩܐ ܐܢܫ̈ܐ ܗܕܝܐ. ܡܘܕܝ ܒܚܙܝܐ؟ ܒܚܙܝܐ ܝܘܚ demons، ܦܚܝ. ܓܘܪ. ܐܚ ܒܪܢܫܐ ܓܪܓ ܚܪܬܐ ܕܩܛܠܐ ܝܥܢܝ. ܩܪܝܢܐ. ܗܐ، ܩܪܝ ܠܗ ܚܝ. ܐܝܢܐ ܓܪܓ ܩܪܚ ܡܢ ܕܩܪܝ، ܕܩܪܝ ܟܡܐ ܕܒܥܝܐ ܩܪܝ. ܗܐ. ܓܘܗ ܩܕܡܝܬܐ ܟܐ ܫܡܫܐ، I love you. ܡܪܝܡ ܡܢܘ. God bless you. Answer your invitation, okay? ܗܐ. ܓܘܗ ܩܕܡܝܬܐ ܟܐ ܚܕܪܝܬܘܢ ܗܘܐ ܒܐܘܪ̈ܚܬܐ ܕܐܗܐ ܥܠܡܐ، ܐܘܪ̈ܚܬܐ ܕܫܠܝܛܐ ܕܗܘܐ، ܪܘܚܐ ܕܐܕܝܐ ܒܦܠܚܐ ܝܠܗ ܓܘ ܒܢܘܢ̈ܐ ܕܥܨܝܘܬܐ. ܡܘܕܝ ܪܘܚܐ ܝܠܗ ܐܝܐ؟ Here in English. Ephesians 2:2. ܪܘܚܐ ܕܒܝܫܐ، ܒܝܫܐ. Okay, go ahead and read the other one for me, please. You have Job 28:22, read it. Destruction and death say, only a rumor of it has reached our ears. Say that again. Destruction and death say, only a rumor of it has reached our ears. Is your English the same? Okay. ܡܘܕܝ ܝܬܘܢ ܒܚܙܝܐ ܓܘ ܕܐܝܐ؟ ܓܘ ܡܘܕܝ؟ ܓܘ Ephesians 2:2. ܡܘ ܩܪܐ ܠܘܟܘܢ؟ ܡܘܬܝ ܠܘܟܘܢ ܒܠܐ ܓܘܗ؟ ܡܘܕܝ ܝܗܘܐ ܐܢܐ ܪ̈ܘܚܬܐ ܕܝܗܘܐ ܒܚܕܪܐ ܓܘ ܥܠܡܐ؟ ܕܫܠܝܛܐ ܕܗܘܐ. ܕܒܝܫܐ، ܠܐ؟ Exactly. ܘܐܢܐ ܪ̈ܘܚܬܐ ܐܚܪ̈ܢܐ ܡܘܕܝ ܝܢܐ؟ And what are these other souls that we're talking about? ܡܘܕܝ ܝܢܐ ܐܢܐ souls، ܐܢܐ evil souls ܕܝܘܚ ܗܡܙܘܡܐ؟ Demonic entities. ܡܘܕܝ ܝܢܐ؟ What is the difference between those and those? ܦܠܚ̈ܐ ܕܒܝܫܐ. ܡܢܝ ܒܬ ܐܡܪ ܠܝ؟ ܗܐ؟ What is the difference between the ones you read here in Ephesians and these? And the locusts? What is the difference? ܚܕ ܡܘܬܐ ܝܠܗ. ܡܘ ܝܠܗ ܦܪܩܘܬܐ؟ ܚܕ ܒܝܫܐ ܕܡܘܬܐ ܝܠܗ، ܝܥܢܝ ܩܛܠ. ܚܕ ܒܘܫ ܚܝܠܢܐ ܝܠܗ ܡܢ ܕܗܘ ܐܚܪܢܐ. ܚܕ ܒܘܫ ܐܝܬ ܠܗ power ܡܢ ܕܗܘ ܐܚܪܢܐ. ܐܢܐ ܛܘܫܝܐ ܝܢܐ ܩܐ ܕܗܘ ܝܘܡܐ. ܐܢܐ ܛܘܫܝܐ ܝܢܐ ܩܐ ܕܗܘ ܝܘܡܐ. These are kept for this day. ܐܢܐ ܦܝܫܐ ܝܢܐ ܛܘܫܝܐ، ܐܢܐ locusts ܦܝܫܐ ܝܢܐ ܛܘܫܝܐ ܩܐ ܕܗܘ ܝܘܡܐ. ܩܐ ܕܗܘ ܝܘܡܐ ܕܐܠܗܐ ܕܝܠܗ ܗܘܕܪܗ، ܒܬ ܚܪܬܘܢ ܡܘܕܝ ܒܐܡܪܐ ܟܬܒܐ ܩܕܝܫܐ؟ ܝܘܡܐ ܘܣܥܬ ܕܐܠܗܐ ܕܝܠܗ ܗܘܕܪܗ ܩܕ ܗܘܝ ܐܢܐ ܡܢܕܝܢ̈ܐ. ܐܠܗܐ ܗܘܕܪܗ ܠܗ، ܛܘܫܝܗ ܠܗ ܩܐ ܕܐܘܐ ܝܘܡܐ. So ܐܘܐ ܐܝܬ ܠܗ ܝܘܡܐ ܕܓܢܗ. These have their own time. These are the strongest type. These are the more evil. These are the one that's gonna hurt the most. Okay? But among us, we live always. ܗܡܫܐ ܐܝܬܢ ܡܪܙܢܢ̈ܐ ܡܘܕܝ؟ ܪ̈ܘܚܬܐ ܒܝܫ̈ܐ. ܡܘܕܝ ܦܪܩ ܠܢ ܡܢܗ؟ ܪܘܚܐ ܕܩܘܕܫܐ. ܩܡܘ؟ ܣܒܒ ܐܡܝܪܢ ܨܠܝܒܐ ܝܠܗ 12، ܡܬܚ ܠܗ ܓܘ ܣܥܪ، ܘܠܐܟܐ ܡܘ ܝܠܗ؟ ܬܫܥܐ ܘܬܠܬܐ ܘܐܫܬܐ. ܚܪܝܬܘܢ؟ So 12 ܝܠܗ ܡܘܕܝ؟ ܫܘܠܛܢܐ ܕܐܠܗܐ. ܝܠܗ authority of God. 12 ܣܥܬ̈ܐ ܓܘ ܝܘܡܐ، 12 ܣܥܬ̈ܐ ܓܘ ܠܝܠܐ، 12 ܝܪ̈ܚܐ ܓܘ ܫܢܬܐ، 12 ܬܠܡܝ̈ܕܐ. ܡܫܝܚܐ ܝܗܘܐ 12 ܫܢ̈ܐ ܕܗܘܡܙܡ ܠܗ ܕܓܗܐ ܩܕܡܝܬܐ ܓܘ ܥܕܬܐ. ܘܐܝܬ ܠܢ 12 ܐܒܗ̈ܬܐ، ܘܟܠ ܡܢܕܝ ܒ12 ܐܝܬ ܠܢ، 12 ܕܪ̈ܘܙܐ ܕܐܘܪܫܠܡ. 12 ܝܠܗ authority of God، ܝܠܗ ܫܘܠܛܢܐ ܕܐܠܗܐ. ܘܬܠܬܐ ܝܠܗ ܪܘܚܐ ܕܩܘܕܫܐ ܥܠ ܕܐܝܐ ܦܬܐ ܕܐܪܥܐ. ܘܥܠ ܕܐܝܐ ܦܬܐ ܐܝܬ ܠܢ ܬܫܥܐ، ܝܠܗ ܬܫܥܐ ܕܪ̈ܓܐ ܕܡܠܐܟ̈ܐ ܕܝܢܐ ܬܫܥܐ ܕܪ̈ܓܐ ܓܘ ܥܕܬܐ. ܝܠܗ nine rankings of the church, nine rankings of the angels. And we have Holy Spirit on three. And six is what? Signature of Satan. ܐܫܬܐ، ܐܫܬܐ، ܐܫܬܐ. ܫܒܥܐ ܝܠܗ ܡܘܕܝ؟ So، ܫܡܝܐ ܝܠܗ ܠܐܟܐ، ܐܝܐ ܝܠܗ ܥܘܡܩܐ ܕܐܪܥܐ. Right? So، ܐܬܐ ܠܗ ܡܫܝܚܐ ܩܡ، ܙܡܘ ܡܫܝܚܐ ܨܠܐ ܠܗ ܡܚܐ ܘܐܬܐ ܠܗ ܟܣܠܢ. ܘܩܡ ܡܣܩ ܠܢ ܗܕܝܐ ܕܘܠܗ ܡܣܘܩܐ ܩܕ ܡܕܥܪܢ ܠ12. ܐܝܟ ܗܘܐ ܠܐܟܐ، ܨܠܐ ܠܢ ܠܐܟܐ. ܡܫܝܚܐ ܐܬܐ ܠܗ، ܨܠܐ ܠܗ، ܐܪܒܥܐ ܝܠܗ ܙܩܝܦܐ، ܚܡܫܐ ܝܠܗ ܫܦܩܬ، ܐܫܬܐ ܩܡ ܩܪܡ ܠܗ ܩܐ ܣܛܢܐ، ܨܠܐ ܠܗ ܚܘܬ ܐܪܥܐ، ܘܩܡ ܫܩܠ ܠܢ ܘܩܡ ܡܬܝ ܠܢ ܫܒܥܐ. ܫܒܥܐ ܡܘܕܝ ܝܠܗ؟ What's seven? Signature ܕܐܠܗܐ. ܘܬܡܢܝܐ ܡܘܕܝ ܝܠܗ؟ ܚܝ̈ܐ ܚܕܬܐ. ܘܬܫܥܐ ܝܠܗ ܐܡܝܪܢ ܡܠܐܟ̈ܐ، ܩܡ ܡܬܝ ܠܢ ܓܘ ܐܝܕܐ ܕܡܠܐܟ̈ܐ. So ܡܢܝ ܢܛܪܢ؟ ܡܢ ܕܐܝܐ ܦܬܐ ܐܝܬ ܠܢ ܡܠܐܟ̈ܐ، ܡܢ ܕܐܝܐ ܦܬܐ ܐܝܬ ܠܢ ܪܘܚܐ ܕܩܘܕܫܐ. So ܡܘܕܝ ܝܠܗ ܨܠܝܒܐ؟ ܨܠܝܒܐ ܝܠܗ ܒܘܫ ܓܘܪܐ ܡܢ ܒܪܢܫܐ ܕܬܚܡܢ. ܩܡܘܕܝ؟ ܣܒܒ ܝܢܐ ܢܡܒܘܪ̈ܐ ܕܚܝܘܬܢ. 10 ܝܠܗ perfection. 11 ܝܠܗ ܡܘܕܝ؟ Judgment. 11 ܠܐ ܝܠܗ ܩܐ ܕܝܢ. ܩܡܘ؟ ܣܒܒ ܐܬܐ ܠܗ ܡܐܟ ܥܪܒܐ، ܒܬ ܐܬܐ ܡܐܟ ܐܪܝܐ. ܩܐ judgment. ܠܐ؟ 11. 10 ܝܠܗ perfection. ܡܢ ܐܕܡ ܘܗܠ ܢܘܚ ܝܠܗ what? From Adam to Noah is how many fathers? 10. 10. 11 ܝܗܘܐ flood. 11 ܝܗܘܐ judgment. So 11 ܠܐ ܝܠܗ ܩܐܠܢ. ܡܢ 10 ܒܬ ܢܒܠ ܠܢ ܠ12. ܐܝܡܢ ܕܐܬܐ ܥܕܬܐ ܒܬ ܐܣܩܐ ܚܕܐ ܐܚܪܬܐ، that's the authority of God. It's gonna be in heaven. So ܡܘܕܝ ܝܗܘܐ ܚܡܘܝܢ ܡܢ ܕܐܢܐ؟ Holy Spirit and ܡܠܐܟ̈ܐ. ܐܢܐ ܝܢܐ ܚܡܘܝܢ ܗܠ ܐܕܝܐ. ܘܐܝܡܢ ܐܚܢܢ ܐܣܩܚ، ܐܢܐ ܒܬ ܐܣܩܝ ܡܢܢ. ܚܙܝܐ ܝܬܘܢ؟ ܒܬ ܐܣܩܝ ܡܢܢ. ܐܝܡܢ ܕܐܢܐ ܐܣܩܝ ܡܢܢ، ܐܢ ܦܝܫܝ ܠܐܪܥܐ، ܗܝ ܥܕܢܬܐ ܐܠܗܐ ܒܬ ܗܝܪ ܘܐܚܟܝ. ܩܡܘ؟ ܣܒܒ ܠܐ ܝܠܗ ܒܫܒܩܐ ܩܕ ܐܢܐ ܐܠܐ ܚܙܕܓܝ ܠܗܘܢ ܩܐ ܚܡܫܐ ܝܪ̈ܚܐ. ܐܢ ܠܐ، ܓܘ 5 دقيقة ܠܐ ܦܝܫܝ. Right? So it's God's authority. ܩܐ ܒܘܬ ܗܕܟ ܐܚܢܢ ܝܘܚ ܥܡ ܪ̈ܘܚܬܐ ܒܝܫ̈ܐ، ܝܢܐ ܡܠܝܐ ܡܪ̈ܙܢܢ ܪ̈ܘܚܬܐ ܒܝܫ̈ܐ، ܐܝܢܐ ܡܘ ܝܠܗ ܗܝܘܪܢ؟ ܡܠܐܟ̈ܐ ܘܪܘܚܐ ܕܩܘܕܫܐ. ܐܝܡܢ ܕܪܚܩܢܚ ܡܢܗ، ܡܘ ܐܡܝܪܗ ܡܫܝܚܐ ܩܐ ܬܠܡܝ̈ܕܐ؟ ܠܐ ܕܡܘܟܘܢ. ܩܡܘ؟ ܣܒܒ ܐܡܝܪܗ، ܓܢܐ ܒܥܝܐ ܐܝܢܐ ܦܓܪܐ ܙܒܘܢ ܝܠܗ. Do not go into sleep, Jesus said, because the soul wants to, but the flesh is weak. And Satan comes and attacks the flesh. And that's exactly what's gonna happen. ܘܡܘܕܝ ܐܡܝܪܢ ܗܘ ܚܒܪܐ ܐܚܪܢܐ؟ ܐܡܝܪܢ ܒܓܪܝܟܢܝܐ ܐܡܪܝ ܠܗ ܡܘܕܝ؟ ܡܘܕܝ ܐܡܪܐ ܒܓܪܝܟܢܝܐ؟ ܐܦܘܠܘܢ، ܠܐ؟ ܐܦܠܘܢ ܝܘܚ ܒܐܡܪܐ ܓܘ Greek، ܝܥܢܝ destroyer. Destroyer. ܘܐܘܐ ܝܠܗ ܗܪ destruction. ܠܐ ܝܠܗ؟ ܘܐܝܬ ܗܘܐ ܠܗܘܢ ܚܕܐ ܐܠܗܬܐ ܓܪܝܟܢܝܐ ܩܪܝ ܗܘܐ ܠܗ ܐܦܘܠܘ. ܐܦܘܠܘ، ܐܝܬ ܗܘܐ ܠܗܘܢ ܚܕܐ ܐܠܗܬܐ ܩܪܝ ܗܘܐ ܠܗ ܐܦܘܠܘ. Right? Very good. ܕܪܢܓܝܐ ܝܘܚ؟ ܡܐ ܝܠܗ ܡܚܘܒܐ ܐܙܠ، ܡܐ ܝܠܗ ܡܚܘܒܐ ܦܐܫ؟ ܒܘܫ ܪܚܫ ܠܗ. Okay. ܚܒܘܠܐ؟ ܕܐ، ܚܕ ܣܚܝ. Okay. ܐܙܠܚ ܚܕ ܡܦܪܩܚ ܠܗ six trumpet. Trumpet ܕܐܫܬܐ. 13 ܗܠ 21، ܡܨܚ ܐܡܪܚ ܠܗ ܕܩܪܐ. وعندما نفخ الملاك الثالث في بوقه، سمعت صوتا آتيا من القرون الأربعة لمذبح الذهب الموجود أمام الله، يقول للملاك السادس الذي يحمل البوق: أطلق الملائكة الأربعة المقيدين عند نهر الفرات الكبير. وكان هؤلاء الملائكة الأربعة مجهزين استعدادا لهذه الساعة واليوم والشهر والسنة. ܓܢܐ ܩܪܝܬ ܣܘܪܝ؟ ܫܡܝܪܡ، ܩܪܝܬ ܣܘܪܝ. ܩܠܐ ܪܡܐ، please. ܩܕ ܝܕܥܝ ܐܢܬ ܡܢܝ ܝܘܬ. ܡܠܐܟܐ ܕܐܫܬܐ ܡܚܐ ܠܗ ܫܝܦܘܢܗ. ܫܡܥ ܠܝ ܩܠܐ ܡܢ ܩܢܢ̈ܐ ܕܡܕܒܚܐ ܕܗܘܐ ܩܡ ܐܠܗܐ، ܒܐܡܪܐ ܠܡܠܐܟܐ ܕܐܫܬܐ، ܐܝܬ ܗܘܐ ܠܗ ܫܝܦܘܪܐ، ܫܪܝ ܠܗܘܢ ܐܪܒܥܐ ܡܠܐܟ̈ܐ ܕܝܢܐ ܐܣܝܪ̈ܐ ܥܠ ܢܗܪܐ ܓܘܪܐ ܦܪܬ. ܦܝܫ ܠܗܘܢ ܫܪܝܐ ܐܢܝ ܐܪܒܥܐ ܡܠܐܟ̈ܐ ܕܝܗܘܘ ܗܘܕܪܐ ܠܐܗܐ ܐܫܬܐ. ܫܥܬܐ، ܝܥܢܝ ساعة. ܣܥܬܐ، ܐܫܬܐ. ܠܐ، ܣܥܬܐ. ܠܐ، ܠܐ، ܐܫܬܐ. ܫܥܬܐ. ܫܥܬܐ. ܘܝܘܡܐ ܘܝܪܚܐ ܐܫܬܐ. ܘܠܫܢܬܐ. ܡܬܝܡܘܢ ܒܠܐ ܠܓܪܓܐ ܕ15. ܒܐܡܪܐ ܝܠܗ، ܦܝܫ ܠܗܘܢ ܫܪܝܐ ܐܢܝ ܐܪܒܥܐ ܡܠܐܟ̈ܐ ܕܝܗܘܘ ܗܘܕܪܐ ܠܐܗܐ ܡܘܕܝ؟ ܣܥܬ. ܘܠܕܐܗܐ ܡܘܕܝ؟ ܝܘܡܐ. ܝܘܡܐ. ܘܠܕܐܗܐ؟ ܫܢܬܐ. ܝܥܢܝ ܐܝܬܢ ܚܕ ܝܘܡܐ، ܓܘ ܚܕ ܝܪܚܐ، ܓܘ ܚܕ ܫܢܬܐ، ܩܕ ܐܘܐ ܡܢܕܝ ܒܬ ܗܘܐ، ܠܐ؟ ܘܓܘ ܚܕ ܣܥܬ، ܚܕ ܥܕܢܐ ܐܝܬ ܠܗ ܟܣ ܐܠܗܐ، right? ܗܪ ܡܐܟ ܕܝܘܢ ܒܚܙܝܐ ܐܢܐ ܟܐ ܩܡ ܫܪܝ ܠܗܘܢ، ܐܘܦ ܐܢܐ ܩܡ ܫܪܝ ܠܗܘܢ. ܚܕ ܬܠܝܬܝܐ ܒܢܝ̈ܢܫܐ. ܩܛܠ. ܩܛܠ ܠܐ ܐܡܝܪܐ. ܩܛܠ. ܚܕ ܬܠܝܬܝܐ. ܩܛܠ. ܚܕ ܬܠܝܬܝܐ ܕܒܢܝ̈ܢܫܐ. ܡܢܝܢܐ ܚܝܠܘ̈ܬܐ، ܪ̈ܟܒܐ، ܬܪ̈ܟܐ، ܪܒܘܬܐ، ܪܒܘܬܐ، ܫܡܥ ܠܝ ܡܢܝܢܐ ܕܝܗܝ. ܣܘܣܘ̈ܬܐ ܘܪ̈ܟܒܐ ܚܙܝܐ ܠܝ ܓܘ ܚܙܘܐ، ܗܕܟܐ ܗܘܐ ܪܢܓܐ ܫܪܝܢܐ ܗܘܐ ܢܘܪܢܐ، ܢܘܪܢܝܐ، ܝܩܘܕܢܝܐ، ܟܒܪܝܬܝܐ. ܟܒܪܝܬܝܐ، ܘܪܫܐ ܣܘܣܘ̈ܬܐ ܐܝܟ ܪܫܐ ܕܐܪܝܐ. ܡܢ ܦܘܡܗ ܒܦܠܛܐ ܗܘܐ ܢܘܪܐ، ܬܢܢܐ ܘܟܒܪܝܬ. ܚܕ ܬܠܝܬܝܐ ܕܒܢܝ̈ܢܫܐ ܦܝܫ ܠܗ ܩܛܝܠܐ ܒܐܢܝ ܬܠܬܐ ܡܚܘܬ̈ܐ ܕܢܘܪܐ ܘܬܢܢܐ ܘܟܒܪܝܬ ܒܦܠܛܐ ܗܘܐ ܡܢ ܦܘܡܗ. ܚܝܠܐ ܕܣܘܣܘ̈ܬܐ ܓܘ ܦܘܡܗ ܗܘܐ ܓܘ ܕܢܒ̈ܐ. ܣܒܒ ܕܢܒ̈ܐ ܐܝܟ ܩܘܘܬ̈ܐ ܗܘܘ، ܐܝܬ ܠܗܘܢ ܪܫܐ ܥܒܕܝ ܘܙܕܓܐ ܒܝܗܝ. ܣܗܡܐ ܦܝܫܐ ܕܐܢܫ̈ܐ ܕܠܐ ܦܝܫ ܠܗܘܢ ܩܛܝܠܐ ܒܐܢܝ ܡܚܘܬ̈ܐ. ܡܚܘܬ̈ܐ ܠܐ ܬܘܒ ܠܗܘܢ ܡܢ ܦܘܠܚܢܐ ܕܐܝܕܬ̈ܐ. ܗܕܟܐ ܠܐ ܣܓܕܝ ܗܘܘ ܠܫܐܕܐ، ܠܨܢܡܐ ܕܕܗܒܐ، ܠܨܢܡܐ ܕܕܗܒܐ، ܘܣܐܡܐ، ܘܢܚܫܐ، ܘܟܐܦܐ، ܩܝܣܐ، ܐܝܢܝ ܕܠܐ ܡܨܝ ܚܙܝ ܘܠܐ ܫܡܥܝ ܘܠܐ ܚܕܪܝ ܘܠܐ ܬܘܒ ܠܗܘܢ ܡܢ ܩܛܠܐ ܘܠܐ ܡܢ ܚܪܫܐ، ܘܠܐ ܡܢ ܙܢܝܘܬܐ ܘܠܐ ܡܢ ܢܝܢܘܝܬܐ. ܒܣ ܡܐ ܓܐ. ܚܝܡܘܢ ܚܕܟܡܐ ܫܒܬܐ. ܣܒܒ ܡܣܟܢܬܐ ܡܝܢܘ ܒܚܝܠܐ. ܫܝܚ. على قوة. ܗܝ ܓܢܝܐ ܝܠܗ ܚܝ. ܐܚܢܢ ܩܡ ܝܗܒܚ ܠܟܝ ܟܠ ܡܢܕܝ ܕܒܥܝܬ. ܒܣ، ܒܣ، ܚܠܨ. ܡܢܝ؟ ܙܐ ܚܝ، ܙܐ ܬܡܐ. ܙܐ ܬܡܐ. ܠܐ ܐܡܪܝ ܩܐܠܟܝ ܠܘܪܐ ܠܒܫ مناظير. No. كمل. ܠܐ، ܠܐ. ܠܐ، ܗܘ ܓܗ كمل، ܦܠܛ الفيديو. ܠܐ، ܗܘ ܐܢܫ̈ܐ ܛܠܒܐ ܝܠܗ. ܐܚ ܣܘܙܝ ܒܥܝܐ ܝܡܗ ܩܪܝܐ. ܐܝ. ܝܠܗ؟ ܪܒܐ ܨܦܝܝ. Danny, read it in English for us, please. Since you've been so quiet and such a good boy. يلا، read it for us. Then the sixth angel blew his trumpet, and I heard a voice coming from the horns on the golden altar that is before God. The voice said to the sixth angel who had the trumpet, "Free the four angels who are tied at the great river Euphrates." And they let loose the four angels who had been kept ready for this hour and day and month and year, so they could kill a third of all people on the earth. I heard how many troops on horses were in their army, 200 million. The horses and their riders I saw in the vision looked like this. They had breastplates that were fiery red, dark blue, and yellow like sulfur. The heads of the horses looked like heads of lions, with fire, smoke, and sulfur coming out of their mouths. A third of all the people on the earth were killed by these three terrible disasters coming out of the horses' mouths, the fire, the smoke, and the sulfur. The horses' power was in their mouths and in their tails. Their tails were like snakes with heads, and with them they hurt people. The other people who were not killed by these terrible disasters still did not change their hearts and turn away from what they had made with their own hands. They did not stop worshiping demons and idols made of gold, silver, bronze, stone, and wood, things that cannot see or hear or walk. These people did not change their hearts and turn away from murder or evil magic, from their sexual sins or stealing. ܒܣܡܐ ܓܢܟ. Very good job. Okay. So ܡܘܕܝ ܝܘܚ ܒܚܙܝܐ ܠܐܟܐ؟ ܐܝܬ ܗܘܐ ܐܪܒܥܐ ܡܠܐܟ̈ܐ ܕܝܢܐ ܐܣܝܪ̈ܐ ܥܠ ܢܗܪܐ ܓܘܪܐ ܕܦܪܬ. ܒܚܙܝܐ ܝܬܘܢ؟ ܐܝܢܐ ܐܝܬܠܢ ܡܘܕܝ؟ ܐܝܬܠܢ ܚܕܟܡܐ ܡܢܕܝܢ̈ܐ ܠܐܟܐ ܓܪܓ ܡܬܝܬܘܢ ܒܠܐ. ܐܝܬܠܢ ܐܪܒܥܐ، we have the four-horned altar is based on the Old Testament, Old Testament prototype. And you can find that in Exodus 27:2. ܗܡܫܐ ܐܝܡܢ ܕܝܗܘܐ altar ܐܝܬ ܗܘܐ ܠܗ ܡܘܕܝ؟ ܐܪܒܥܐ ܩܢܢ̈ܐ ܥܠܗ. ܒܬܟܪܐ ܝܬܘܢ؟ ܝܢ ܠܐ ܝܬܘܢ ܒܬܟܪܐ؟ ܚܕ ܐܢܐ ܦܠܛ ܠܗ ܓܠܕܐ ܩܐܠܢ Exodus 27:2، who has it? ܚܕ ܐܢܐ ܦܠܛ ܠܗ. ܚܕ ܓܗܐ ܗܘܝܡܘܢ ܙܝܪܟ. ܦܘܠܛ ܕܩܪܐ ܠܗ ܩܐܠܢ. وتصنع قرونه على زواياه الأربعة منه، تكون قرونه وتغشيه بنحاس. ܐܠܗܐ ܡܘܕܝ ܐܡܝܪܗ ܩܐ ܡܘܫܐ؟ ܐܡܝܪܗ ܬܪܨܐ ܕܡܕܒܚܐ ܥܠ ܐܪܒܥܐ ܩܢܢ̈ܐ. ܠܟܠ ܚܕ ܩܘܢܓܝܬܐ ܚܕ ܩܢܐ. ܩܪܝܬܘܢ؟ So ܐܢܐ ܐܪܒܥܐ ܩܢܢ̈ܐ ܝܢܐ ܗܡܫܐ ܒܐܬܝܐ ܝܠܗ ܩܐ ܕܝܢ ܡܢ Old Testament. We can see this in the Old Testament, that there is four horns on the altar, one on each corner of the altar, which God asked Moses to do that. He told Moses to build the altar according to that. And then the voice is always the voice, it's a command from who? From God. It's a command from God, allowing the four angels to create the spiritual conditions for the destruction of a third of mankind. ܐܠܗܐ ܝܗܒܠܗ ܝܠܗ ܦܘܩܕܢܐ ܩܐ ܡܠܐܟ̈ܐ ܩܕ ܡܘܕܝ ܦܪܩܝ؟ ܡܢ ܟܡܐ؟ ܚܕ ܬܠܝܬܝܐ ܕܒܪܢܫܐ ܓܪܓ ܠܐܪܥܐ ܡܐܬ. ܚܕ ܬܠܝܬܝܐ ܟܡܐ ܝܠܗ؟ One third. How much is one third today? 2.5 billion. ܗܐ ܚܝܝ؟ ܚܕ ܒܠܝܘܢ ܘܦܠܓܐ؟ Okay. ܬܪܝ ܘܦܠܓܐ؟ ܫܒܥܐ ܐܝܬܢ ܡܪܐ. ܫܒܥܐ ܒܠܝܘܢ̈ܐ. So ܠܐ. So ܝܠܗ ܬܪܝ، ܬܪܝ ܝܠܗ ܐܫܬܐ، ܠܐ؟ ܬܪܝ ܝܠܗ ܐܫܬܐ. So ܝܠܗ 2.20. 2.5. 2.5. Okay. So ܐܝܢ ܚܕ ܬܠܝܬܝܐ ܕܒܪܢܫܐ، ܐܝܢܐ ܠܐ ܝܠܗ ܗܘ ܒܪܢܫܐ ܡܢܗ ܓܘ ܒܢܘܢ̈ܐ ܕܡܪܝܐ ܡܢܗ ܚܝܝ. ܠܐ ܐܢܝ ܕܦܪܩܝ، ܐܢܝ ܕܝܢܐ ܣܝܩܐ ܣܝܩܐ ܝܢܐ. This is what's gonna happen on earth. So ܩܠܐ ܝܠܗ ܐܠܗܐ ܝܗܒܠܗ ܝܠܗ command. ܚܪܬܐ ܡܘܕܝ ܐܝܬܠܢ؟ ܐܝܬܠܢ 200 million makes what? 200 million. There is no armies of 200 million. ܠܝܬܢ army ܓܘ ܕܘܢܝܐ ܗܘܝ ܠܗ 200 million. So what kind of army we looking at? Demons. So it's likely it's not an earthly army. What is this army? Huh? What do we see here? Another demonic host, just like the ܡܘܕܝ. ܗܪ ܡܚܠܘܟܣ، ܗܪ ܡܐܟ ܕܚܙܝܐ ܠܢ ܐܢ ܩܡܣ̈ܐ، ܒܚܙܝܐ ܝܘܚ ܐܕܝܐ 200 ܡܠܝܘܢ̈ܐ ܥܣܟܪ ܕܝܠܗ ܒܐܬܝܐ ܕdemonics، ܕܫܐܕ̈ܐ، ܩܕ ܡܘܕܝ؟ ܩܕ ܫܩܠܝ ܠܗ ܐܪܥܐ. ܠܐ ܝܠܗ ܗܕܟ؟ ܩܐ ܡܘܕܝ ܒܬ ܗܘܐ ܠܐܪܥܐ؟ So ܡܘܕܝ ܒܚܙܝܐ ܝܘܚ؟ ܒܚܙܝܐ ܝܘܚ ܩܕ ܒܙܝܕܐ ܝܢܐ ܫܐܕ̈ܐ ܠܐܪܥܐ، ܘܒܨܪܐ ܝܠܗ ܒܪܢܫܐ، ܡܬܘܢ ܒܠܐ. ܒܪܢܫܐ ܒܨܪܐ ܝܠܗ، ܫܐܕ̈ܐ ܒܙܝܕܐ ܝܢܐ. Okay? So ܐܢܐ ܝܗܘܐ ܦܝܫܐ ܛܘܫܝܐ ܩܐ ܕܗܘ ܝܘܡܐ، ܩܐ ܕܗܝ ܥܕܢܐ، ܩܐ ܕܗܘ ܝܪܚܐ، ܩܐ ܕܗܝ ܣܥܬ، ܝܠܗ ܐܠܗܐ ܡܘܬܒܗ. Right? Okay. ܡܘܕܝ ܒܚܙܝܐ ܓܘ Psalm 68:17؟ ܫܘܚܢܘܟܘܢ ܐܙܝܬܘܢ ܒܬܪ ܕܐܝܐ. Psalm 68:17. Okay? ܒܐܡܪܐ, the chariots of God are 20,000, even thousands of thousands. ܠܝܬ ܠܗܘܢ ܚܘܫܒܘܢܝܐ. ܠܝܬ ܠܗܘܢ ܚܘܫܒܘܢܝܐ. ܚܝܠܘ̈ܬܐ ܕܐܠܗܐ ܠܝܬ ܠܗܘܢ ܚܘܫܒܘܢܝܐ. ܐܢ ܝܢܐ ܨܦܝܝ ܘܐܢ ܝܢܐ ܠܚܪܒܐ. ܐܝܡܢ ܕܐܠܗܐ ܒܥܐ ܦܠܫ، ܗܝܟ ܚܕ ܠܐ ܡܨܐ ܒܝܗ. ܩܡܘ؟ ܣܒܒ ܠܝܬܢ ܥܣܟܪ. There is no army on earth that can fight the powers of God. There isn't enough army on the face of earth. So, ܩܐ ܟܠ ܡܢܕܝ ܕܚܙܝܬ ܠܗ، when you see anything, anything, when you see and you say, "Wow," for God is nothing. It's zero. For you, it's a wow. For man, when you see technology, when you see warplanes, when you see missiles, you maybe say, "Wow." For God, is just nothing. It's not anything that will face God. Nothing. Okay? So ܩܐ ܒܘܬ ܗܕܟ ܓܪܓ ܡܬܝܬܘܢ ܒܠܐ، ܐܠܗܐ ܐܝܬ ܠܗ، ܒܬܟܪܝܬܘܢ ܐܝܡܢ ܕܐܠܝܫܥ، ܠܐ ܐܠܝܫܥ، ܐܠܝܫܥ. ܝܥܢܝ ܠܐ ܐܠܝܐ، ܐܠܝܫܥ. ܐܝܡܢ ܕܐܠܝܫܥ ܐܬܐ ܠܗܘܢ ܩܡ ܚܕܪܝ ܠܗ ܥܣܟܪ̈ܘܬܐ ܕܡܠܟܐ، ܡܘܕܝ ܐܡܝܪܗ ܕܣܘܪܝܐ؟ You remember when Elisha was surrounded by the Syrian army, what happened? He came out with his servant. And what did he say? And his servant said to him, "Wow, look at all this army around us. They're gonna kill us with their swords." ܡܘܕܝ ܐܡܝܪܗ ܐܠܝܫܥ؟ ܐܡܝܪܗ ܝܐ ܡܪܝ، ܦܬܘܚ ܠܗܘܢ ܥܝܢܬ̈ܐ ܕܪܓܝ ܩܕ ܚܙܐ. ܩܡܘܕܝ؟ He said, he prayed to God to open his servant's eyes. Why? ܐܝܡܢ ܩܡ ܦܬܚ ܠܗܘܢ ܐܠܗܐ ܥܝܢܬ̈ܐ ܕܗܘ ܪܓܐ، ܡܘ ܚܙܐ ܠܗ؟ ܚܙܐ ܠܗ ܐܝܢܐ ܪܒܘܬ̈ܐ ܘܪܒܘܬ̈ܐ ܕܐܠܦ̈ܐ ܕܡܠܐܟ̈ܐ ܝܬܝܒ̈ܐ ܓܘ ܡܪܟܒܝܬ̈ܐ، ܡܪܙܢܢ̈ܐ ܕܟܠܗ ܥܣܟܪ. So what did he see? Chariots of fire of the angels all surrounding the whole army by thousands and hundreds of thousands. He said, "Wow." Because why? ܣܒܒ, because Elisha said, "We're more than them." And his servant laughed. He said, "It's only you and me." And he said, "No, what I see, you can't see." So he asked God to show him what he can see. So ܐܝܡܢ ܗܘܬ ܒܬ ܪܘܚܐ ܘܚܙܬ ܚܝܠܘܬ̈ܐ ܕܐܠܗܐ، ܡܒܝܢܝ ܡܢܚܦܢ̈ܐ ܚܝܠܘܬ̈ܐ ܕܐܪܥܐ. So there is no powers like God's power. It doesn't matter what man builds, it will be destroyed. It will not stand in front of God's power. Okay, ܫܘܓܠܢ ܐܙܝܬܘܢ ܨܠܚ ܨܠܘܬܐ ܟܠܢ ܡܘܕܝ. Mister Ben Odisho, please. So ܗܕܪܝܬܘܢ ܓܢܘܟܘܢ ܩܐ ܕܗܘ class ܐܚܪܢܐ، ܓܪܓ ܦܪܩܚ ܠܗ ܐܘܐ class ܒܚܝܠܐ ܕܐܠܗܐ. ܣܒܒ we're gonna be on the new earth and living with Jesus, okay? So we have to go through this fast because we already went through the seventh trumpet. We'll go over it real fast, quick. I'll remind you where we were. ܐܝܟܐ ܝܘܚ ܗܘܐ ܘܩܡܘܕܝ ܐܬܐ ܠܢ ܠܐܟܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܩܐ ܕܝܘܡ ܝܘܡܐ، ܘܫܒܘܩ ܠܢ ܚܛܝܬ̈ܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܕܐܢܝ ܕܚܛܝ ܠܗܘܢ ܥܠܢ. ܠܐ ܡܥܒܪܬ ܠܢ ܓܘܪܒܐ ܐܠܐ ܦܨܝ ܠܢ ܡܢ ܒܝܫܐ. ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܗܝܡܢܘܬܐ ܒܫܡܥܬܐ، ܫܡܥܬܐ ܠܗܡܙܡܢ.